ບາຍດີທຸກຄົນ, ຂ້ອຍຊ່າງໂຢ ຊ່າງກີຕາ ເປັນຊ່າງກີຕາຈາກປະເທດລາວນະຄັບທຸກຄົນ. ໂອເຄ ວັນນີ້ຈະມາຣີວິວສຽງກີຕາຕົວນີ້ນະຄັບທຸກຄົນ, ເທສສຽງກີຕາຕົວນີ້ໃຫ້ທຸກຄົນໄດ້ຟັງນະຄັບ. ເປັນກີຕາຂະໜາດເລັກນະ, ຂະໜາດໄຊ 34 ນິ້ວເດີທຸກຄົນເດີ, ມິນິ ເປັນຊົງເດດນັດ. ສະເປັກໄມ້ໜ້າຈະເປັນໄມ້ງິ້ວປ່າ, ສ່ວນໄມ້ຂ້າງໄມ້ຫຼັງຈະເປັນໄມ້ປະດູ່, ຄໍຈະເປັນສະເດົາເດີ. ຟິງເກີບອດບິດນີ້ຈະເປັນໄມ້ມະລິດ. ໂອເຄ ໝຸດຈະເປັນໄມ້ມະເກືອ, ນັດສະເດິນກະເປັນກະດູກ ແລ້ວກະສາຍຈະເປັນສາຍເບີ 11 ຂອງອີເລັກເຊີ. ລອງມາຟັງສຽງນຳກັນທຸກຄົນ. ໂອເຄ ອັນນີ້ເຮົາຍັງບໍ່ໄດ້ເຊັດອັບຢ່າງດີນະ, ອັນນີ້ເປັນການໃສ່ສາຍຊື່ໆເນາະ, ໃສ່ສາຍແລ້ວກໍມາຈັດເທສໃຫ້ທຸກຄົນໄດ້ຟັງນຳກັນເລີຍ. ໂອເຄ ດຽວຈະມາຫຼິ້ນດີດໃຫ້ຟັງຄ່າວໆນະ, ແຕ່ວ່າອາດຈະຫຼິ້ນບໍ່ໄດ້ດີປານໃດເນາະ ເພາະວ່າມືນີ້ມັນໃຊ້ງານບໍ່ໄດ້ ມັນເຈັບ ເນື່ອງຈາກວ່າເກີດອຸບັດຕິເຫດກ່ອນໜ້ານີ້ໃນການໃຊ້ເລື່ອຍໄມ້ເນາະ. ຕອນນີ້ກໍຍັງສຳຜັດບໍ່ຄ່ອຍໄດ້ ກໍເລີຍເອົາສະກອດ ເອົາກາວໜັງໄກ່ມາຕິດໃສ່ເພື່ອລົດການສຳຜັດ. ແຕ່ກໍພໍຊ່ອຍໄດ້ເລັກນ້ອຍນະ, ແຕ່ກໍຍັງບໍ່ຖະໜັດມືປານໃດ. ໂອເຄ ມາຟັງນຳກັນ. ສຳລັບສຽງກີຕາໂຕນີ້ ເປັນນ້ອຍໆ ເປັນຈັ່ງໃດກະຝາກຄອມເມັນແດ່ເດີ. ສົນໃຈກະສາມາດສັ່ງເຮັດໄດ້ເດີທຸກຄົນເດີ, ສອບຖາມເພີ່ມເຕີມໄດ້. ຫຼືຖ້າຕ້ອງການສັ່ງລຸ້ນທີ່ມັນຄັກກວ່ານີ້ເນາະ, ລຸ້ນທີ່ມັນຄັກກວ່ານີ້ ດີກວ່ານີ້ ເຮົາກະມີອີກເນາະ, ມີລຸ້ນທີ່ຄັກ ແລະ ດີກວ່ານີ້ເດີທຸກຄົນ. ສາມາດສັ່ງ ລະບຸສະເປັກທີ່ຕ້ອງການໄດ້ເລີຍເດີທຸກຄົນເດີ. ສ່ວນເລື່ອງລາຄາເຮົາມາຕົກລົງກັນ ຄຸຍກັນຫຼັງໄມກັນແລ້ວກັນເນາະ. ໂອເຄ ກະປະມານນີ້ເນາະ ສຳລັບຄລິບສຽງກີຕາໂຕນີ້. ຖ້າມີໂອກາດ ຖ້າມີເວລາ ເຮົາກໍຈະມາຖ່າຍຄລິບຣີວິວຫຼັງຈາກທີ່ເຊັດອັບແລ້ວເນາະ, ເພາະວ່າຕອນນີ້ເຮົາໃສ່ສາຍມາແລ້ວກະຕັ້ງອິນໂທເນຊັນໃຫ້ມັນຕົງເທົ່ານັ້ນເນາະ ສຳລັບໂຕນີ້. ໂອເຄ ຂອບໃຈທີ່ມາເບິ່ງຄລິບເດີ. ຖ້າມັກຄລິບນີ້ມີປະໂຫຍດກະຝາກກົດຕິດຕາມ ກົດໄລ ກົດແຊ ກົດຄອມເມັນ ເປັນກຳລັງໃຈໃຫ້ຊ່າງໂຍແດ່ເດີ. ໄວ້ເຈີກັນຄລິບໜ້າ ຄລິບຕໍ່ໄປເດີທຸກຄົນເດີ.